ይረስዮ ሥጋሁ ወደሞ ለእግዚእነ ወመድኃኒነ ኢየሱስ ክርስቶስ ለዓለመ ዓለም። ቡራኬ ላዕለ ኅብስት አሐደ ጊዜ ወላዕለ ጽዋዕ አሐደ ጊዜ ወላዕለ ክልኤሆሙ አሐደ ጊዜ። አሜን። እግዚኦ መሐረነ፣ እግዚኦ መሐከነ፣ እግዚኦ ተሣሃለነ። በኵሉ ልብ ናስተብቍዖ ለእግዚአብሔር አምላክነ ኅብረተ መንፈስ ቅዱስ ሠናየ ከመ ይጸግወነ በከመ ሀሎ ህልወ ወይሄሉ ለትውልደ ትውልድ ለዓለመ ዓለም። በዝየ ይኅትም ሥጋ በደም ጠሚዖ በአጻብዒቱ ደሚረከ ተሀቦሙ ለኵሎሙ ለእለ ይነሥኡ እምኔሁ ይኩኖሙ ለቅድሳት ወለምልአተ መንፈስ ቅዱስ ወለአጽንዖ ሃይማኖት ዘበአማን ከመ ኪያከ ይቄድሱ ወይዌድሱ ወለወልድከ ፍቁርከ ኢየሱስ ክርስቶስ ለዓለመ ዓለም። ሀበነ ንኅበር በዘዚአከ መንፈስ ቅዱስ ወፈውሰነ በዝንቱ ጵርስፎራ ከመ ብከ ንሕየው ዘለኵሉ ዓለም ወለዓለመ ዓለም። ቡሩክ ስሙ ለእግዚአብሔር ወቡሩክ ዘይመጽእ በስመ እግዚአብሔር ወይትባረክ ስመ ስብሐቲሁ ለይኩን ለይኩን ቡሩከ ለይኩን። ፈኑ ጸጋ መንፈስ ቅዱስ ላዕሌነ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ ከመ የሀበነ በበረከት ንንሣእ ዘእምቅዱስ ምስጢር ጽንዓተ ለነ የሀበነ ወኢመነሂ እምውስቴትነ ኢያርስሕ አላ ለኵሉ ተድላሆሙ ይረሲ። ለእለ ይትሜጠዉ ንሥአተ ቅዱስ ምስጢር ዘሥጋሁ ወደሙ ለክርስቶስ ዘኵሎ ይእኅዝ እግዚአብሔር አምላክነ። ጸልዩ። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ ንሥአተ ዘቅዱስከ ምስጢር ጽንዓተ ለነ ተሀበነ ወኢመነሂ እምውስቴትነ ኢታርስሕ አላ ኵሎ ባርክ በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። በከመ ምሕረትከ አምላክነ ወአኮ በከመ አበሳነ፣ በከመ ምሕረትከ አምላክነ ወአኮ በከመ አበሳነ፣ በከመ ምሕረትከ አምላክነ ወአኮ በከመ አበሳነ። ወእምዝ በተባርዮ ይበሉ ኵሎሙ ሠለስተ ጊዜ ሠራዊተ መላእክቲሁ ለመድኃኔ ዓለም ዬ ዬ ዬ ይቀውሙ ቅድሜሁ ለመድኃኔ ዓለም ወይኬልልዎ ለመድኃኔ ዓለም ዬ ዬ ዬ ሥጋሁ ወደሙ ለመድኃኔ ዓለም ወንብጻሕ ቅድመ ገጹ ለመድኃኔ ዓለም ዬ ዬ ዬ በአሚነ ዚአሁ ለክርስቶስ ንገኒ። ወቦ እለ ይቤሉ ሐዋርያት ተለዉ አሰሮ ወዝ ውእቱ ዘያሬድ። ንፍቅ እንዘ ይበውእ። አርኅዉ ኆኃተ መኳንንት እለ ትቀውሙ አትሕቱ ርእሰክሙ። እግዚአብሔር ዘለዓለም ማእምር ዘኅቡእ ወዘገሃድ ቅድሜከ አትሐቱ ርእሶሙ ሕዝብከ ወለከ አግረሩ ቀፈተ ልብ ዘሥጋ። ርኢ ዘእምድልው ማኅደርከ ባርክ ኪያሆሙ ወኪያሆን አጽምእ ሎሙ እዝነከ ወስምዖሙ ጸሎቶሙ። ወአጽንዕ በኃይለ የማንከ ክድን ወርዳእ እምሕመሜ እኩይ ዐቃቤ ሎሙ ኩን ለሥጋነሂ ወለነፍስነሂ ወስክ ሎሙሂ ወሎንሂ ሃይማኖተከ። ወፈሪሆተ ስምከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ስግዱ ለእግዚአብሔር በፍርሃት፤ ቅድሜከ እግዚኦ ንሰግድ ወንሴብሐከ።